ဢႃးလူဝ်း မႃးမဵတ်ႉပႃထႅင်ႈဝႃႈ မိူဝ်ႈၼႆႉ ၼႃႇ ယိူင်းဢဝ်ၸႂ်ၸိူင်ႉၼႆ မႃးမဵတ်ႉပႃမုင်းၼႆႉၵေႃႈ တီႈၼႆႈၶႅမ်ႉၵၼ်ၼႃႇ။ ၼႆႉ ၼင်ႇၼႆၵေႃႈ ၶႅမ်ႉၼႃႇၼႆႉ။ ပႃဢမ်ႇလႆႈၼႃႇ ပႃဢမ်ႇၵိၼ်ၼႃႇ လႆႈလၢႆတူဝ် သွင်တူဝ် သၢမ်တူဝ်ၵေႃႈၼႆႉ ပႃဢမ်ႇၸႂ်ႈပႃမုင်းၵၼ်ၼႃႇ။ ယူႇဝၢင်းတီႈ မိူၼ်ၸိူင်ႉမိူင်းႁဝ်းၼႆႉၵေႃႈ ပႃမုင်းၼႆႉ ထူၼ်ႈၼိုင်ႈၵေႃႈ ၵၼ်ၶဝ်ႈမႃးပဵၼ်ၼႂ်းလွႆၼႆႉ မီး ၼမ်ႉၶႅမ်ႉၼႃႇ။ ပႃမုင်းၼႆႉ လိူင်ႇၶႃႈ မၼ်းပေႃးၶႂ်ႈၶူပ်းၼႆႉ မၼ်းပဵၼ်ႁူၺ်ႈႁူဝ်။ ၽၢၵ်ႇၵူတ်း သပ်ႉသၶရၢႆႉ ဝႆႉၶႃႈၼေႃႈ။ ၽၢၵ်ႇၵူတ်းတိတ်းတၢမ်းဝႆႉၽွင်ႈၶႃႈၼႃႈ။ ၶလိပ်ႉၼႃႈ ၶႃႈတေဢွၼ်ၵၢင်လႆႈၼႆ ၶႃႈတေမႃးလူင်းၼႄၶႃႈ။ ယူႇတီႈၸႂ်ၵွၼ်ႇ။ တၢင်းၵိၼ်ၼႃႇ ပႃၼႆႉၼႃႇ။